ପେଚ୍ ୱାର୍କ ଶାଢ଼ୀ ଦେଖୁନ୍, ତାକର୍ନୁ ବହୁତ ସାରା ଶାଢ଼ୀ ମିଲି ଯାସି, ଡିଜାଇନର ପେଚ୍ ୱାର୍କ ମାନେ ମିଲି ଯାସି ଦେଖୁନ୍। 1500। ଏ ଦେଖୁନ୍, ନୂଆ ନୂଆ ଭେରାଇଟି ଆସିଗଲାନ ପେଚ୍ ୱାର୍କ ଦେଖୁନ୍, ଯେତେ 1500 ଏଇଟା, ଏଇଟା ବି 1500। 1500 ଟଙ୍କା। ଦେଖୁନ୍, ଏଇଟା ଗୁଟେ ନୂଆ କଲର ଅଛି, ଗୁଟେ କଲର ଅଛି, ଏନ୍ତା ଷ୍ଟକ୍। ରାମା green colour. Rama green colour ଦେଖୁନ୍, ଯେନ୍ତା ଫଟୋ ଅଛି ଏନ୍ତା ହିଁ ବାହାରବା। ମାତ୍ର 1500 ଟଙ୍କା ଲେଖା ଦେଖୁନ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍, ବିହା ଘରିଆ ଲାଗି ଯିଏ ବି ନେବେ, ଯାହାକେ ଦେବେ ବି ସେ ବାଉନି ନା ପାରନ୍, କି କହି ନା ପାରନ୍ କି କମ୍ ଦାମର ଶାଢ଼ୀ। ଅଫିସିଆଲ ପ୍ୟାଟର୍ନ ପୁରା। ଅଫିସିଆଲ ପ୍ୟାଟର୍ନ ଅଛି। ଏଇଟା ତାର ଆଞ୍ଚଲ ଆସବା। ତାର ଆଞ୍ଚଲ ଦେଖୁନ୍, ଯେନ୍ ମାନେ ବାଉନୁଥିସନ୍ ନା, ତାକର୍ ଲାଗି ଶାଢ଼ୀଟା ଦେଖୁନ୍, କେତେ ପସନ୍ଦ ଦିଶବା ଶାଢ଼ୀଟା। 2300 ଟଙ୍କା ମାତ୍ର। ମାତ୍ର 2300 ଟଙ୍କା ଦେଖୁନ୍, 2500 ବି ନୁହେଁ, 2300 ଟଙ୍କାରେ। 2300 ଟଙ୍କା। ବହୁତ ବଢ଼ିଆ ଅଛି, ଯେନ୍ ମାନେ ନେବା। କଲରରେ ରେଡ୍ ଅଛି, ବଢ଼ିଆ ଲାଗବା। ଏ ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, ପୁରା ନୂଆ କଲର, ଡବଲ ଧଡ଼ି ବାଇ ଦେଇଛେ। ମାତ୍ର 2300 ଟଙ୍କା। ମାତ୍ର 2300 ଟଙ୍କା ଦେଖୁନ୍, ବିଶ୍ୱାସ ନାଇଁ ଲାଗେ କେତେ ବଢ଼ିଆ ଦିଶୁଛେ ଦେଖୁନ୍। ଗ୍ରୀନ୍ ଆଉ ବ୍ଲୁ। ଡବଲ ଧଡ଼ି ଟାଇପର ଦିଶୁଛେ। ଯୋଉଟା କି ଆଇସି ହେଭି ରେଞ୍ଜରେ ଆମର 5000, 6000ରେ। ଲେକିନ୍ ଏଟା ଦେଖୁନ୍। ଆଞ୍ଚଲ। ଆଞ୍ଚଲ। ଏଟା ତାର ଫୁଲ ବଡି। ଫୁଲ ବଡି ଦେଖୁନ୍। 2900 ଟଙ୍କା। 2900 ଟଙ୍କା। 2800 ଆସବା। 2800 ଟଙ୍କା ଦେଖୁନ୍, ମୁଇଁ ଏଟା ତ ଯେନ୍ ହିସାବେ କହୁଥିଲି 5000 ହେଇଥିବା କେ ବୋଲି ଦେଖୁନ୍, ମାତ୍ର 2800 ଟଙ୍କା ଦେଖୁନ୍। ୟେଲୋ କଲରରେ ଅଛେ, ବଢ଼ିଆ ଦିଶୁଛେ ଶାଢ଼ୀଟା। ପୁରା ଲଗନ ଶାଢ଼ୀ କରବେ ବେଲେ ବି ଚଲବା ଏଟା। ଲଗନ ଶାଢ଼ୀ କଲେ ବି ଚଲବା ଦେଖୁନ୍, ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍। 4500 ଟଙ୍କା। ମାତ୍ର। ବ୍ଲାଉଜ ପିସ୍ ବି ପାଇଯିବେ ଏଥିରେ। 45 ଦେଖୁନ୍। ମାତ୍ର 3000। 3000 ଟଙ୍କା? 3000 ଟଙ୍କା ମାତ୍ର ଆସବା। ବିଶ୍ୱାସ ନାଇଁ ଲାଗବା ଦେଖୁନ୍, ଶାଢ଼ୀ ମାତ୍ର 3000 ଟଙ୍କାର କ୍ୱାଲିଟି ଯେନ୍ ନାନୀ ଯେନ୍ ପିନ୍ଧିଛନ୍ ଦେଖୁନ୍, ପୁରା ସେମ୍ କଲେକ୍ସନ। ଆଉ ତାର ଏତ୍କି ଡିମାଣ୍ଡ ଅଛି ଯେ ପୁରେ ହିଁ ନାଇଁ ହେବା। ବୋଇତ ଡିଜାଇନରେ ଚଉଡ଼ା ପ୍ୟାଟର୍ନ। ବୋଇତ ଡିଜାଇନରେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। କେତେ କ୍ୱାଲିଟି ଦେଇଛେ ଦେଖୁନ୍, ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଏଟା ଯେ ନାନୀ ଯେନ୍ ପିନ୍ଧିଛନ୍ ଦେଖୁନ୍, ଏକ୍ସାକ୍ଟ ହେନ୍ତା ଦିଶବା। ଏଟା କେତେ? ପୁରା ସେମ୍ ଶାଢ଼ୀ। କେତେ? 6200। ମାତ୍ର? ମାତ୍ର 6200। ଡବଲ ଧଡ଼ି ଦେଖୁନ୍। ଏଟା ଦେଖୁନ୍, କେତେ ବଢ଼ିଆ ଡବଲ ଧଡ଼ିର ଶାଢ଼ୀ। ଏଟା ଆସବା ଆଞ୍ଚଲ। ଆଞ୍ଚଲ। ଫୁଲ ବଡି। ଫୁଲ ବଡି। 2500ରେ ଆସବା ଏଟା। ଡବଲ ଧଡ଼ି ଦେଖୁନ୍, କେତେ ଫାଇନ୍ କ୍ୱାଲିଟିର, ମାତ୍ର 2500 ଟଙ୍କା। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜିକା ଦେଖମା ବହୁତ କ୍ୱାଲିଟି କ୍ୱାଲିଟି ବାଲା ବଛା ବଛା ସମ୍ବଲପୁରୀ ଶାଢ଼ୀ, ଯେନ୍ଟା କି ବହୁତ ଶସ୍ତା ଦାମ ତାଙ୍କନୁ ମିଲି ଯାଉଛେ। ତ ହେନ୍ତା ହିସାବର କଲେକ୍ସନ, ଯେହେତୁ ବିହାଘରିଆ ସିଜନ ଷ୍ଟାର୍ଟ ହେଇଗଲାନ, ସେଟା ହିସାବରେ ଆପଣଙ୍କୁ ଦେଖାବାର ଲାଗି ଫେର୍ ଥରେ ପହଞ୍ଚି ଗଲିନ ଶିବାନୀ ମେହେର ନାନୀଙ୍କର ଦୁକାନକେ। ଆଉ ଆଜିକା ପୁରା ବେଷ୍ଟ ହିସାବେ ଦେଖମା, କାଁ କରି ବେଲେ ତ କେନ୍ତା ଶାଢ଼ୀ ମିଲବା, କେତେ ପ୍ରାଇସରେ ମିଲବା, ସେଟା ଆଗକେ ଦେଖୁନ୍। ଭିଡିଓକେ ବିନା କାଟି କରି ଏଣ୍ଡ ତକ୍ ଦେଖୁନ୍, ବହୁତ କ୍ୱାଲିଟି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ଶିବାନୀ ମେହେର ନାନୀ ଘର ଦୁକାନରୁ, ଯେନ୍ଟା କି ଅଛେ ନନ୍ଦପଡ଼ାରେ। ଭିଡିଓ ଦେଖାବାର ଆଗରୁ ଆପଣ ଦେଖି ଦେଖୁନ୍, ତାଙ୍କର ଦୁକାନଟା କିଛି ସେଟଅପ୍ ଇନ୍ତା ହିସାବେ ଅଛେ। ଦେଖୁନ୍, ଛୁଆକର ଡ୍ରେସ୍ନୁ ନେଇକରି ବଡ଼ମାନଙ୍କର ଡ୍ରେସ୍, ସବୁ ପ୍ରକାରର ଡ୍ରେସ୍ ତାଙ୍କର ଦୁକାନେ ଏଥର ଆଭେଲେବଲ୍ ହେଇଗଲାନ। ଦେଖୁନ୍, ସିଆଡ଼େ ବଡ଼ମାନଙ୍କରଟା ଅଛେ, ଇଆଡ଼େ ଦେଖୁନ୍ ଛୁଆକରଟା ଅଛେ, ଇଆଡ଼େ ବି ଦେଖୁନ୍, ଏଟା ତ ଲେଡିଜ୍ ମାନଙ୍କରଟା ଅଛେ, ଜେଣ୍ଟସ୍ ମାନଙ୍କରଟା ବି ଅଛେ। ସବୁ ଷ୍ଟକ୍ ସେଟା ଉପରେ ଲଗା ହେଇଛେ, ସେଟା ବାହାର କରା ନାଇଁ, ହ୍ୟାଙ୍ଗିଂ କରା ନାଇଁ। ଇଆଡ଼େ ଦେଖୁନ୍, କମ୍ ଦାମିକିଆ ଯେନ୍ଟା ବିହାଘରିଆ ଲାଗି ଦେବାର୍ ଲାଗି ଦେଖୁନ୍, 300, 400, 600, 700 ଲେଖା ବି, 200 ଟଙ୍କାରୁ ତାଙ୍କର 250ରୁ ସବୁ ଷ୍ଟାର୍ଟ ହେଇଯାଉଛେ। ଏଇ ଟାଇପର ସବୁ କଲେକ୍ସନ୍ ଆଭେଲେବଲ୍ ଅଛେ। ଆଉ ଇଆଡ଼େ ବି ଦେଖୁନ୍, ଷ୍ଟକ୍ ପୁରା ଭୟଙ୍କର ଷ୍ଟକ୍ ଅଛେ। ଯେତ୍କି ଷ୍ଟକ୍ ଅଛେ, ଆପଣମାନେ ଯେତ୍କି ସାରା ଶାଢ଼ୀ ନେବେ ବେଲେ ବି ତାଙ୍କରନୁ ଆଭେଲେବଲ୍ ଅଛେ। ଆଉ ଇଆଡ଼େ ବି ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମାନେ ଅଛେ। ଆଉ ଯାଉଁ ତାଙ୍କରନୁ ଡାଇରେକ୍ଟ। ତ ନାନୀ, ଫେର୍ କେ ସ୍ୱାଗତ ଆମର ଚ୍ୟାନେଲକେ। ନମସ୍କାର, ଜୟ ମା ସମଲେଇ। ଆପଣଙ୍କର ନାଁ ଆଉ ଦୁକାନର ନାଁ ଆଉ ଆଡ୍ରେସ୍ ଫେର୍ କେ କହିଦଉନ୍। ଆଡ୍ରେସଟା ଆମର ସମ୍ବଲପୁର ନନ୍ଦପଡ଼ା, ଆଉ ମୋର୍ ନାଁ ଶିବାନୀ ମେହେର, ଆଉ ଦୁକାନର ନାଁ ଆମର ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଯେନ୍ଟା କି ନନ୍ଦପଡ଼ାରେ ଅଛେ, ସମ୍ବଲପୁର ସମଲେଶ୍ୱରୀ ମନ୍ଦିରନୁ ଜଷ୍ଟ 1 କିଲୋମିଟର। ଆଉ ବହୁତ ଲୋକ ରେମଣ୍ଡାର ବୋଲି ଭାବସନ୍, ରେମଣ୍ଡାର ନୁହେଁ, ନାନୀଟା ହେଲେ ସମ୍ବଲପୁରର। ଯେନ୍ ମାନେ ବି ଆସବେ, ରାସ୍ତାର ବି ବହୁତ ବଢ଼ିଆ କନେକ୍ଟିଭିଟି ଅଛେ, ପାର୍କିଂର ବି ବହୁତ ବଢ଼ିଆ ସୁବିଧା ଅଛେ। ଆପଣ ଯଦି ଆଉଛନ୍, ରେଲୱେ ଷ୍ଟେସନ ସବୁ ସୁବିଧା ଅଛି, ଇନୁ ବି ଦୁକାନରେ ବି ଲାଟ୍ରିନ୍ ବାଥରୁମ୍ ସବୁ ସୁବିଧା ଅଛି, ପାନିର ବି ସୁବିଧା ଅଛି। ଯଦି କଷ୍ଟମର ମାନେ ଆସଲେ ଦେଖୁନ୍ କେତେ ବଢ଼ିଆ ସିଟିଂର ଆରେଞ୍ଜମେଣ୍ଟ କରାହେଇଛେ, ଆପଣ ମାନେ ନିଜେ ଏନୁ ବସି ବସି ଆପଣ ମାନେ ଏଇଟା ସବୁ ଦେଖିପାରବେ। କାଁ କରି ବତାବାର କାରଣ ହେଲା, ଆପଣ ମାନେ ଆସୁନ୍, ବହୁତ ବଢ଼ିଆ ସେ ନିଏ ନିଏ ବାଛି ବାଛି। ବି ଯିଏ ଆସବେ ବେଲେ କିଛି ପ୍ରୋବ୍ଲେମ ନା ହୁଏ। କିଛି ପ୍ରୋବ୍ଲେମ ନାଇଁ। ଦେଖୁନ୍, ଯେନ୍ ମାନେ ଧୁରିଆନ ବି ଆସବେ ବେଲେ। ତ ଆଜିକା ନାନୀ କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜି ଦେଖମା 500ରୁ ଦେଖମା। ସବୁ ଭେରାଇଟି ଦେଖମା, ସିଲ୍କର ବି ଆଉ ବନାରସୀର ବି ଆସିଛେ, ଯେନ୍ଟା ଡିସେମ୍ବର ଲାଗି, ଆମର ଜାନୁଆରୀ ଡିସେମ୍ବର ଲାଗି। ଯେନ୍ଟା କି ତାର ବହୁତ ଚଲସି, ସେଟା ମାନେ ବି ଆସି। ଆପଣ ମାନେ ଦେଖୁନ୍, ଆସୁନ୍ ଆଉ ପରଚେଜ କରିକିନ। ଆଉ ତାକର ଦୁକାନୁ 500 ଟଙ୍କାରୁ ସମ୍ବଲପୁରୀ ଶାଢ଼ୀ, ହାତ ବୁନା ଶାଢ଼ୀ ମିଲି ଯାସି, ସେନ୍ତା ହିସାବର କଲେକ୍ସନ ଆଗକେ ଆଜିକା ଦେଖମା। ତ ଯାଉଁ, ବିନା ଡେରି ଷ୍ଟାର୍ଟ କର୍ମା। ଷ୍ଟାର୍ଟ କର୍ମା 500ରୁ। ଆଜିକା ଦେଖୁନ୍, ତାକର ଦୁକାନେ ବହୁତ ଫେମସ୍, ଯେନ୍ଟା କି ଜାନିଛନ୍, 500 ଟଙ୍କାରୁ ସମ୍ବଲପୁରୀ ଶାଢ଼ୀ ମିଲି ଯାସି। ହେଲେ ଆଜିକା ଦେଖୁନ୍, 500 ଟଙ୍କିଆ ଶାଢ଼ୀ ନାଇଁ ଦେଖାବାର ବୋଲି କହେସନ୍। ଏଇଟା ଦେଖୁନ୍, ଇ ଶାଢ଼ୀ ଦେଖୁନ୍, ମାତ୍ର ବ୍ୟବହାର ଦେବାର ଲାଗି କମ୍ ଦାମରେ ପୁରା ବହୁତ ବଢ଼ିଆ ଅଛି। ଦେଖୁନ୍, ମାତ୍ର 500 ଟଙ୍କାରେ ଦେଖୁନ୍ ଶାଢ଼ୀ। ଏଟା ହେଲା ଆଞ୍ଚଲ। ପୁରା ଲମ୍ବା ଚଉଡ଼ା 12 ହାତ ବି ଆସବା ଏଟା। ଏଟା ଆମେ ତ ଜଲଦି ଜଲଦି ଦେଖେଇ ଦଉଛୁ, କମ୍ ଦାମିକିଆ ଶାଢ଼ୀ ବୋଲି। ଆପଣ ମାନେ ଆସବେ ବେଲେ, ଭିଜିଟ କରବେ ବେଲେ। 500ର ବି ବହୁତ ଭେରାଇଟି ଅଛି, ଏଟା ପୁରା ବଣ୍ଡଲ ଅଛି। କଲର ମାନେ ବି ବହୁତ ସାରା ଆଭେଲେବଲ୍ ଅଛି। ତାରପରେ ଦେଖମା। ଏଟା ବି 500ର ବଣ୍ଡଲଟା। 500 ଏଟା ଆସବା। 650ରେ ଦେଖୁନ୍। ଏଟା ଦେଖୁନ୍, 650ରେ। ସବୁ ସୂତା ଏଟା। କଟନ ଉପରେ ଅଛି। କଟନ ଉପରେ ଅଛି, ଦେଖୁନ୍। ଏଟା ଆସବା ଦେଖୁନ୍ 900ରେ। 900 ଟଙ୍କାରେ ଏଟା ଦେଖୁନ୍, କେତେ ବଢ଼ିଆ ସପ୍ଟା ଡିଜାଇନ ଟାଇପର ଗୁଟେ ଗୁଟେ ଅଛି। ଏଟାର ବି କଲର ଅପସନ ମାନେ ଯେନ୍ଟା ବହୁତ ସାରା କଲର ଅପସନ ମାନେ ବି ଆଭେଲେବଲ୍ ଅଛି, ଆପଣ ମାନେ। ଇ ପ୍ୟାଟର୍ନ ଆସବା 1000ରେ। ଏଟା ଗୋଟେ ଦେଖୁନ୍। ଏଟା ବି ଜାନି ବହୁତ ଡିମାଣ୍ଡିଂ ଅଛି, ମାଛ ଧଡ଼ି, 1400 ଟଙ୍କା। ସରି, 1350। 1350 ଟଙ୍କା। ମାଛ ଧଡ଼ି ଆସବା ଫେର୍। ମାଛ ଧଡ଼ି ଅଛି, ଏଟା ହେଲା ତାର ଆଞ୍ଚଲ। ଏଟା ଫୁଲ ବଡି ଆସବା, ଏଟାର ବି ପୁରା ସବୁ କଲର ମିଲିଯିବା। ଏଟା ବି ଅଛେ 700, 800ରେ ବି, ସାନ ସାନଟା ମାନେ ତ ନାଇଁ ଦେଖୁନ୍, 2500ରୁ ଦେଖାମା। ଏଟା ଆପଣ ମାନେ ଆସବେ ବେଲେ ନିଏ ନିଏ ଦେଖି ଦେଖି ନେଇ ପାରବେ। ଦେଖିକି ନେଇ ପାରବେ। ତାରପରେ ଦେଖମା। ଏ ଦେଖମା 2500ରୁ। ଆର ନାନୀ, ପେଚ୍ ୱାର୍କର ବି କଲେକ୍ସନ ଅଛେ ବୋଲତେ ନା? ପେଚ୍ ୱାର୍କର ବି ନୂଆ କଲେକ୍ସନ ଅଛେ, ଦେଖେଇ ଦେମା ପେଚ୍। ପେଚ୍ ୱାର୍କ ବି ଦେଖେଇ ଦେମା, ଯେହେତୁ ବହୁତ ଡିମାଣ୍ଡ କରସନ୍, ଆର ପେଚ୍ ୱାର୍କର ଶାଢ଼ୀ ଦେଖୁନ୍, ତାକରନୁ ବହୁତ ସାରା ଶାଢ଼ୀ ମିଲି ଯାସି, ଡିଜାଇନର ପେଚ୍ ୱାର୍କ ମାନେ ମିଲି ଯାସି, ଦେଖୁନ୍। 1500। ଏ ଦେଖୁନ୍, ନୂଆ ନୂଆ ଭେରାଇଟି ଆସିଗଲାନ ପେଚ୍ ୱାର୍କ, ଦେଖୁନ୍ କେତେ ବଢ଼ିଆ। 1500 ଏଇଟା, ଏଇଟା ବି 1500। 1500 ଟଙ୍କା। ଦେଖୁନ୍, ଏଇଟା ଗୁଟେ ନୂଆ କଲର ଅଛେ, ଗୁଟେ କଲର ଅଛେ, ଏନ୍ତାଟା ଷ୍ଟକ୍। ରାମା green colour. Rama green colour ଦେଖୁନ୍, ଯେନ୍ତା ଫଟୋ ଅଛେ ଏନ୍ତା ହିଁ ବାହାରବା। ବ୍ଲୁ ରେ। ମାତ୍ର 1500 ଟଙ୍କା ଲେଖା ଦେଖୁନ୍। 1500 ଷ୍ଟାର୍ଟିଂରେ। ଏଇଟା ଦେଖୁନ୍, 2200। 2500। ଏଇଟା 1800। ଏଇଟା ଖୋଲିକରି ଯେହେତୁ ନା ଦେଖାବାର। ନୂଆ ନୂଆ ଭେରାଇଟି ବହୁତ ଆସିଛେ। ପେଚ୍ ୱାର୍କର ଦେଖୁନ୍ ଭେରାଇଟି, କେତେ ଯେ ଷ୍ଟକ୍ ଦେଖୁନ୍ ତାକନୁ। 1500ରେ ବି ବହୁତ ଷ୍ଟକ୍ ଆସିଛେ। ଯିଏ ବି ମାଗବେ ବୋଇଲେ ମିଲିଯିବା। ଫଟୋ, ଇଏ ଆପଣ ଭିଡିଓ ଦେଖଲା ମାତ୍ରକେ ହିଁ ବୁକିଂ କରବେ, ନାଇଁ ସେଟା ପହଲା ସରସି। 1500, ହେନ୍ତା କି 3500 ବି ଅଛେ ସବୁ ନୂଆଟା। ଦେଖୁନ୍ କେତେ ଦେଖୁନ୍, 3500, 3200ରେ। କେତେ ସାରା ଷ୍ଟକ୍ ଅଛେ ପେଚ୍ ୱାର୍କର, ଆପଣ ଆସୁନ୍। ଯିଏ ଭିଜିଟ କରବେ ବୋଇଲେ ଦେଖି ପାରବେ ଏଇଟା ସବୁ। ତାରପରେ ଦେଖମା। ତାରପରେ ଦେଖମା 2500ରୁ। 2500 ଟଙ୍କାରୁ ଦେଖୁନ୍। 2500ରୁ ଦେଖୁନ୍। ଏଟା କଟନ ଶାଢ଼ୀ ଯେନ୍ଟା ଷ୍ଟାର୍ଟ ହେଇଗଲା ଦେଖୁନ୍, ବିହାଘରିଆରେ ଏଇଟା ବି ବହୁତ ଡିମାଣ୍ଡ, ଧଡ଼ି ବାଲା ଅଛେ ଦେଖୁନ୍, ଏଟା ଆଁଚଲ। ଏଟା ଦେଖୁନ୍, ପେପର ବର୍ଡର ଗୋଟେ ଅଛି। ତାର ଧଡ଼ି ବାଲା ମଡେଲ ଅଛେ, ବହୁତ ବଢ଼ିଆ ଦିଶୁଛେ। ଏଟାର ଦାମ? 2400 ଟଙ୍କା। 2400 ଟଙ୍କା ଦେଖୁନ୍, 2500 କହୁଥିଲୁ, ମାତ୍ର 2400 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଆପଣମାନେ ଘିନବାର୍ ଲାଗି ପାଇବେ। ତାରପରେ ଦେଖୁନ୍, ହାଫ ହାଫରେ। ହାଫ ହାଫରେ ନୂଆ କଲର ହେଇଛେ, ମେହେନ୍ଦି କଲର ଆର ଲାଇଟ କଲରରେ। Light colour. କେତେ ବଢ଼ିଆ ଦିଶୁଛେ ଦେଖୁନ୍, ବିହାଘରିଆ ଲାଗି ଯିଏ ବି ନେବେ, ଯାହାକେ ଦେବେ ବି ସେ ବାଉନି ନା ପାରନ୍, କିଏ କହି ନା ପାରନ୍, ଏତ୍କି କମ ଦାମର ଶାଢ଼ୀ। ଅଫିସିଆଲ ପ୍ୟାଟର୍ନ ପୁରା ଅଛି। ଅଫିସିଆଲ ପ୍ୟାଟର୍ନରେ ଅଛେ। ଏଟା ତାର ଆଁଚଲ ଆସବା। ତାର ଆଁଚଲ ଦେଖୁନ୍, ଯେନ୍ ମାନେ ବାଉନୁଥିସନ୍ ନା କେଁ, ତାକର୍ ଲାଗି ଶାଢ଼ୀଟା ଦେଖୁନ୍, କେତେ ପସନ୍ଦ ଦିଶବା ଶାଢ଼ୀଟା। 2300 ଟଙ୍କା ମାତ୍ର। ମାତ୍ର 2300 ଟଙ୍କା ଦେଖୁନ୍, 2500 ବି ନୁହେଁ, 2300 ଟଙ୍କାରେ। 2300 ଟଙ୍କା। ବହୁତ ବଢ଼ିଆ ଅଛି। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଶାଢ଼ୀଟା ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନଶଟ ପଠେଇ ଅନଲାଇନ ଅର୍ଡର କରୁନ୍, ଆଉ ବୁକିଂ କରୁନ୍। ଅନଲାଇନ ବି ଶାଢ଼ୀ ପଠା ହେସି, ଆପଣ ଯେନ ଥିଲେ ବି ଯଦି ଆସି ନା ପାରନ୍, ସ୍ପିଡ ପୋଷ୍ଟ ମାଧ୍ୟମରେ ପଠା ହେସି। ପଠା ହେବା। ଆଉ ଇହାନି ଅନଲାଇନର ତ ସୁବିଧା ବହୁତ କରିଦେଲେନ। ଏଇଟା ଦେଖୁନ୍। ଏଇଟା ହେଲା ଆଁଚଲ। ଆଁଚଲ, ଏଇଟା ଫୁଲ ବଡି ଆସବା। ଫୁଲ ବଡିଟା। ଏଇଟା ବି ମାତ୍ର 2300। ଏଇଟା ବି ମାତ୍ର 2300। ଟେରାକୋଟାରେ ଦେଖୁନ୍ ଫୁଲ। ଆଉ ବହୁତ ଲୋକ କମେଣ୍ଟରେ କହେସନ୍, କଲ୍ ରିସିଭ ନାଇଁ କରବାର୍, ରିପ୍ଲାଏ ନାଇଁ ଦେବାର୍ ବୋଲି। ଆପଣ ଥରେ କରି କରି ଦେଖୁନ୍, ମେସେଜ କରି ଦେଖୁନ୍ କି କଲ୍ କରି ଦେଖୁନ୍, ତାହେରୁ ଆପଣ କହେବେ। ଆଉ ଦେଖୁନ୍, ଲାଇଟ କଲରରେ ରେଡ୍ ଅଛି, ବଢ଼ିଆ ଲାଗବା ଏଇଟା ବି। ଏ ଦେଖୁନ୍, ଏଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ପୁରା ନୂଆ କଲର ଡବଲ ଧଡ଼ି ବାଇ ଦେଇଛେ ଦେଖୁନ୍। ମାତ୍ର 2300 ଟଙ୍କା। ମାତ୍ର 2300 ଟଙ୍କା ଦେଖୁନ୍, ବିଶ୍ୱାସ ନାଇଁ ଲାଗେ କେତେ ବଢ଼ିଆ ଦେଇଛେ ଦେଖୁନ୍। 2300 ଟଙ୍କାରେ ଦେଖୁନ୍, ପୁରା ଭୟଙ୍କର କଲେକ୍ସନ ଆଉ ବହୁତ ବଢ଼ିଆ ଅଛି ଦେଖୁନ୍, ପୁରା ଚିପେଷ୍ଟ ପ୍ରାଇସ୍ ହେ। ଏଇଟା ଗୋଟେ ଦେଖୁନ୍। ଆପଣମାନେ ଘିନବାର୍ ଲାଗି। ବଟରଫ୍ଲାଏରେ ରାମା ଗ୍ରୀନ କଲର। ବଟରଫ୍ଲାଏରେ ରାମା ଗ୍ରୀନ କଲର। ଆପଣ ବହୁତ ସାରା କଲର ଦେଖିଥିବେ, ଲେକିନ୍ ରାମା ଗ୍ରୀନ କଲର କାହିଁ ନାଇଁ ଦେଖିଥିବେ। ଏଇଟା ହେଲା ଆଁଚଲ। ଏଟାର ଗ୍ରୀନ, ରେଡ୍ ସବୁ କଲର ଆସିଥିଲା, ଏଇଟା ନାଇଁ ଆସିଥି। 2500 ଟଙ୍କା ମାତ୍ର। 2500 ଟଙ୍କାରେ ଦେଖୁନ୍ ବଟରଫ୍ଲାଏ ଡିଜାଇନର କେତେ ବଢ଼ିଆ ଅଛି ଦେଖୁନ୍, ପୁରା ଏକ୍ସକ୍ଲୁସିଭ ଡିଜାଇନ ଆଉ ବହୁତ ଭାଇରାଲ ଡିଜାଇନ ଏଟା, ବହୁତ ଡିମାଣ୍ଡିଂ ଶାଢ଼ୀ ହେ। ଆପଣ ମିଲୁଛେ ବେଲେ ନେଇ ଯାଇଥାଉ। ଏଇଟା ଗୋଟେ ଦେଖୁନ୍ ନ୍ୟୁ କଲରଟେ। ନ୍ୟୁ କଲର ଗୋଟେ ଆଇଛେ। ନ୍ୟୁ ପ୍ୟାଟର୍ନ ବି ବଢ଼ିଆ ଲାଗୁଛେ। ବହୁତ ଜବରଦସ୍ତ କଲେକ୍ସନ ଦେଖୁନ୍, ସେ ବଡ଼ ଶାଢ଼ୀ ଲେଖେ ଦିଛି। ବଡ଼ ଶାଢ଼ୀ ଲେଖେ ଅଛେ। ଏଇଟା ଦେଖୁନ୍ ତାର ଆଁଚଲ, ପୁରା ଫାଇନ କ୍ୱାଲିଟି ଦେଖୁନ୍, କେନ୍ତା ବୁନା ହେଇଛେ ଦେଖୁନ୍, ଆଉ ଏତେ ବ୍ଲାଉଜ ପିସ୍ ବି ଅଛେ। ଏଇଟା ତାର ଫୁଲ ବଡି। ଫୁଲ ବଡି ଦେଖୁନ୍, କେତେ ବଢ଼ିଆ। 2900 ଟଙ୍କା ମାତ୍ର। କେତେ? 2900। 2900 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍ ଦେଖୁନ୍ ଫେର୍। ବ୍ଲାଉଜ ପିସ୍ ନାଇଁ। ବ୍ଲାଉଜ ପିସ୍ ନାଇଁ ନା କେତେ? ନାଇଁ। 2900 ଟଙ୍କାରେ ଦେଖୁନ୍, କେତେ ବଢ଼ିଆ କ୍ୱାଲିଟିର ଶାଢ଼ୀ। ବ୍ଲାଉଜ ପିସ୍ ଭାଇ ଲାଗଲା ବୋଲି ମୁଇଁ କହିଦେଇଥିଲି। ଚଲୋ। ତାରପରେ ଦେଖମା। ଆଉ ଗୋଟେ ଦେଖମା ବଟରଫ୍ଲାଏ। ଏଇଟା ବଟରଫ୍ଲାଏରେ ଦେଖୁନ୍, ହାଫ ହାଫ ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ। ଆଁଚଲ। ଏଇଟା ଆସବା। ବଡିଟା ଦେଖୁନ୍ କେତେ ବଢ଼ିଆ ଅଛେ। 2900 ଟଙ୍କା। 2900 ଟଙ୍କା ମାତ୍ର। ଏଇଟା ଗୋଟେ ଦେଖମା ଲାଇଟ କଲରରେ, ବଢ଼ିଆ ଲାଗବା ଏଇଟା ବି। ଲାଇଟ କଲରରେ ଦେଖୁନ୍ କେତେ ବଢ଼ିଆ ଲାଗବା। ଡବଲ ଧଡ଼ି ଟାଇପର ଦିଛେ ଏଇଟା। ଆଁଚଲ। ଡବଲ ଧଡ଼ି ଟାଇପରେ ଅଛି। ଆଉ ବଡିଟା ଦେଖୁନ୍। ଚଉଡ଼ା ପ୍ୟାଟର୍ନରେ ଅଛି, ଏଇଟା ଆସବା 2400 ଟଙ୍କା। 2400 ଟଙ୍କା ମାତ୍ର ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଛେ ଦେଖୁନ୍। ହଁ। ଟିକେ ଏବେ ଆମେ ଦେଖିଥିଲୁ ଏଇଟା, ଡାଲଖାଇ, ହଁ, ଡାଲଖାଇ ମିକ୍ସ। ଏ ଦେଖୁନ୍ ଆଁଚଲ। ଆଉ ତାର ବଡିରେ ଦେଖୁନ୍ କେତେ ବଢ଼ିଆ, ଏଟା କମ୍ ଦାମିକିଆ ଶାଢ଼ୀ, ଦେଖୁନ୍ କେତେ କ୍ୱାଲିଟି ଦିଛେ। 2500 ଟଙ୍କା। 2500 ଟଙ୍କା ଦେଖୁନ୍, ବଡ଼ ଶାଢ଼ୀ ଲେଖେ ପୁରା କ୍ୱାଲିଟିରେ କାମ ହେଇଛେ ଦେଖୁନ୍। ପୁରା କ୍ୱାଲିଟି ଅଛି। କପଡ଼ା କ୍ୱାଲିଟି ବି ପୁରା ବେଷ୍ଟ ରହିବା। Best quality. ଆପଣମାନେ ଘିନବାର ଲାଗି ପାଇବେ ସମ୍ବଲପୁରରୁ ଶିବାନୀ ମେହେର ନାନୀ ଘର ଦୁକାନ ଦେଖୁନ୍। ଡିଜାଇନ ହେଇଛେ। କେତେ ଭୟଙ୍କର ଷ୍ଟକ୍ ଅଛେ ଟିକେ ଦେଖୁନ୍, ଆପଣମାନେ ଆସବେ ବେଲେ ଫିରିକିରି ନା ଜାନ, ବିହାଘରିଆର A to Z ସବୁ ନେଇ ପାରବେ ଏଟା ଦେଖୁନ୍। 2500 ଟଙ୍କା ଏଟା ବି। କେତେ? 2500। 2500 ଟଙ୍କା କଲେକ୍ସନ ଦେଖୁନ୍, ପୁରା ବହୁତ ବଢ଼ିଆ ଦିଶୁଛେ। ତାରପରେ ଦେଖୁନ୍ ରାମା ଗ୍ରୀନ କଲର। ରାମା ଗ୍ରୀନ ଆଉ ବ୍ଲୁ। ଡବଲ ଧଡ଼ି ଟାଇପର ଦିଶୁଛେ। ଯେନ୍ଟା କି ଆଇସି ହେଭି ରେଞ୍ଜରେ ଆମର 5000, 6000ରେ। ଲେକିନ୍ ଏଟା ଦେଖୁନ୍। ଆଁଚଲ। ଆଁଚଲ। ଏଟା ତାର ଫୁଲ ବଡି। ଫୁଲ ବଡି ଦେଖୁନ୍। 2900 ଟଙ୍କା। 2900 ଟଙ୍କା। ସରି, 2800 ଆସବା। 2800 ଟଙ୍କା ଦେଖୁନ୍, ମୁଇଁ ଏଟା ତ ଯେନ୍ ହିସାବେ କହୁଥିଲି 5000 ହେଇଥିବା କେ ବୋଲୁଥିଲି, ଦେଖୁନ୍ ମାତ୍ର 2800 ଟଙ୍କା। ଦେଖୁନ୍, ବର୍ଡର କାମ ଭିତରେ କେତେ ବଢ଼ିଆ ହେଇଛି। ପୁରା ଫିନିସିଂ ବାଲା କାମ ହେଇଛି ଦେଖୁନ୍, ବହୁତ ବଢ଼ିଆ ଅଛି ଶାଢ଼ୀଟା। ଯେନ୍ ମାନେ ନେବେ ବି ପୁରା ପୋଷାବା ବିହାଘରିଆ ଲାଗି ଏକଦମ ବେଷ୍ଟ କଲେକ୍ସନ ମାନେ ଦେଖୁନ୍। ଦୁଇ ପିସ୍ ବି ଆସିଯିବା, ଏଟା ଦୁଇ ପିସ୍ ଅଛି। ଏଟା ଦୁଇ ପିସ୍ ବି ଅଛି। ସାଙ୍ଗେ ସାଙ୍ଗେ ଫୋନ କରୁନ୍, ବୁକିଂ କରୁନ୍, ଆପଣ ଡବଲ ବି ଯୁଡ଼ା ବି ପାଇଯିବେ। ଏଟା ଦେଖୁନ୍ ଆଁଚଲ। ଏଟା ଦେଖୁନ୍ ଆଁଚଲ। ଭିଡିଓ କରିଥିଲେ, ସେଟା ଦେଖିକି ଯାଇଛୁ। ଡାଲଖାଇ ମିକ୍ସ। ସ୍କ୍ରିନ୍। ଏଟାର ପ୍ରାଇସ୍ କାଣା କହିଥିଲେ କି? ଏଟାର ପ୍ରାଇସ୍ 2500। 2500 ଟଙ୍କା। ତାରପରେ ଦେଖମା। ଏଟା ଗୋଟେ ୟେଲୋ ରେଡ୍ ରେ ଦେଖୁନ୍। ୟେଲୋ ରେଡ୍ ରେ ଦେଖୁନ୍, ଡବଲ ଧଡ଼ିରେ ଯେନ୍ତା କ୍ୱାଲିଟି ଦିସି ଶାଢ଼ୀ, ହେନ୍ତା କ୍ୱାଲିଟି ଦିସି। ଏଟା ହେଲା ତାର ଆଁଚଲ। ଡିଜାଇନ ଅଛି। ଆର ତାର ବଡିରେ ଦେଖୁନ୍, କେତେ ବଢ଼ିଆ, କେତେ ସୁନ୍ଦର ଦିଶୁଛେ। ଡିଜାଇନ ଅଛି, ତଲେ ବି ସିଂହର ଡିଜାଇନ ଅଛି ଦେଖୁନ୍। ଏଟା ବି ଆସବା 2400 ରେ। ଦେଖୁନ୍, 2400, 2500, 3000 ରେଞ୍ଜରେ ଶାଢ଼ୀର କ୍ୱାଲିଟି ଦେଖୁନ୍। ଖୁଜି ଖୁଜି ଆସବେ ଶିବାନୀ ମେହେର ନାନୀ ଘର ଦୁକାନ କେନ ଅଛି ବୋଲେ ଦେଖୁନ୍। କଲର ଡବଲ ଧଡ଼ି ଦେଖୁନ୍। ଏଟା ଦେଖୁନ୍, କେତେ ବଢ଼ିଆ ଡବଲ ଧଡ଼ିର ଶାଢ଼ୀ। ଏଟା ଆସବା ଆଁଚଲ। ଆଁଚଲ। ଫୁଲ ବଡି। ଫୁଲ ବଡି। 2500 ରେ ଆସବା ଏଟା। ଡବଲ ଧଡ଼ି ଦେଖୁନ୍, କେତେ ଫାଇନ୍ କ୍ୱାଲିଟିର, ମାତ୍ର 2500 ଟଙ୍କା। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ମୟୂର ଡିଜାଇନ ଅଛି। କାମ ହେଇଛି, ବକ୍ସ ବକ୍ସ ଟାଇପ ରେ ଅଛି। ପୁରା ସେ ବଡ଼ ଶାଢ଼ୀ ଲେଖା, ସେ 5000, 6000 ଟଙ୍କା ଶାଢ଼ୀ ବି ଦିଶୁଛେ ଦେଖୁନ୍। ଏଟା ହେଲା ତାର ଆଁଚଲ। ଆଁଚଲ ବି ଦେଖୁନ୍ କେତେ ବଡ଼ ଅଛି। ବି ବଡ଼ଟେ ଆଁଚଲ ଅଛି। ଆର ବଡିରେ ଦେଖୁନ୍। ଫୁଲ, ଏଥିରେ ବ୍ଲାଉଜ ପିସ୍ ଅଛି ବୋଧେ, ନାଇଁ? ବ୍ଲାଉଜ ପିସ୍ ନା ନ ଏଥି। 3300 ଟଙ୍କା ମାତ୍ର। ମାତ୍ର? ମାତ୍ର 3300 ଟଙ୍କା। ବିଶ୍ୱାସ ନାଇଁ ଲାଗେ, ଦେଖୁନ୍ କେଡେ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 3300 ଟଙ୍କା। କେତେ ସୁନ୍ଦର ଦିଶୁଛେ ଶାଢ଼ୀଟା ଦେଖୁନ୍, ଯିଏ ବି ନେବେ ପୁରା ପୋଷାବା। ତାରପରେ ଦେଖମା। ଏଟା ବି ନୂଆ କଲରଟେ। ହେନ୍ତା ଟାଇପର, ଏଟା କଲର ଅଲଗା ଅଲଗା, ଡିଜାଇନ ବି ଅଲଗା ଅଛି। ଏଟା ହେଲା ତାର ଆଁଚଲ। ଏଟା ତାର ଫୁଲ ବଡି ଦେଖୁନ୍। 2500 ଟଙ୍କା ମାତ୍ର। 2500 ଟଙ୍କା ମାତ୍ର। ଏଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆଁଚଲ। ଆର ତାର ବଡିରେ ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନ। 4100 ଟଙ୍କା ମାତ୍ର। 4100 ଟଙ୍କା। ଦେଖୁନ୍, ପୁରା ଫାଇନ୍ କ୍ୱାଲିଟି, ପୁରା ଏକ ନମ୍ବର କ୍ୱାଲିଟିର ସୂତାର ଦେଖୁନ୍। ସୂତାଟା ପୁରା 120 ସୂତା। 120, 120 ସୂତା, କଲର ଗ୍ୟାରେଣ୍ଟି, ସୂତାର ଗ୍ୟାରେଣ୍ଟି, ସବୁଥିର ଗ୍ୟାରେଣ୍ଟି ଆସବା ଏ ଶାଢ଼ୀ ମାନଙ୍କର। ଏଟା ଗୋଟେ ଦେଖୁନ୍, ଡବଲ ଧଡ଼ି। ଡବଲ ଧଡ଼ିର ଦେଖୁନ୍। ୟେଲୋ କଲରରେ ଅଛେ, ବଢ଼ିଆ ଦିଶୁଛେ ଶାଢ଼ୀଟା। ପୁରା ଲଗନ ଶାଢ଼ୀ କରବେ ବେଲେ ବି ଚଲବା ଏଟା। ଲଗନ ଶାଢ଼ୀ କଲେ ବି ଚଲବା। ଦେଖୁନ୍ ଆଁଚଲ। ଆର ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍। 4500 ଟଙ୍କା। ମାତ୍ର। ବ୍ଲାଉଜ ପିସ୍ ବି ପାଇଯିବେ ଏଥିରେ। 4500 ଟଙ୍କାର ଶାଢ଼ୀ ଟିକେ ଦେଖୁନ୍, ଯେ ପଚରାବେ 6000, 7000 ଟଙ୍କାନୁ କମ୍ କେହି ନା କହନ୍। ଦେଖୁନ୍, ହେନ୍ତା ଶାଢ଼ୀ, ଲେକିନ୍ ମାତ୍ର 4500 ଟଙ୍କା। ତାରପରେ ଏଟା ଗୋଟେ ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଦେଖୁନ୍। କୋଣାର୍କ ମନ୍ଦିର ଡିଜାଇନରେ ଅଛେ ଦେଖୁନ୍, ଚକ ମାନେ ଥାଇକରି। ଏଟା ହେଲା ତାର ଦେଖୁନ୍ ଆଁଚଲ। ଆଁଚଲ। କେତେ ପୁରା ସଫା କାମ ହେଇଛେ ଶାଢ଼ୀର ଦେଖୁନ୍, ଆର କେତେ ଫିନିସିଂର ଦେଖୁନ୍। ଯେନ୍ଟା ଆପଣ ମାନେ ଖୋଜସନ୍, ସେନ୍ତା ଶାଢ଼ୀ ହିଁ ଏଇଟା। ୱିଥ୍ ବ୍ଲାଉଜ ପିସ୍ ବି। ଏଟା ବ୍ଲାଉଜ ପିସ୍ ବି ଆସବା। କେତେ ଫାଇନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ପୁରା ଏକ ନମ୍ବର। 4800 ଟଙ୍କା ମାତ୍ର। 4800 ଟଙ୍କା। କ୍ୱାଲିଟି ଦିଶୁଛେ ଦେଖୁନ୍, ଯେ ବି ନେବେ ଏକଦମ ବେଷ୍ଟ ଅଛେ ଶାଢ଼ୀଟା। ଏଟାର କଲର ଅପସନ ମାନେ ବି ମିଲବା ଆପଣକେ। କଲର ଅପସନ ମାନେ ବି ଆଭେଲେବଲ ଅଛେ ଦେଖୁନ୍। ଆମେ ତ ଷ୍ଟାର୍ଟିଂରେ କହିଥିନୁ ଭିଡିଓରେ ଆଜକା ଛିନାରେ। ରାମା ଗ୍ରୀନ କଲର। କଲର ଅପସନ ଏଟା। ଛିନାରେ ଭିଡିଓ ବନାମୁ ବୋଲେ, ଲେକିନ୍ ଦେଖୁନ୍, ଟିକେ ନୁହେଁ ଯାଇଥିଲେ କଷ୍ଟମର କେତେ ଲାଗି ଗଲେ ନା, ଆଜ ଭିଡିଓ ବି ଆଉ ଏଟା ଦେଖୁନ୍, ରେଡ୍ କଲରରେ। ରେଡ୍ କଲରରେ ଅଛେ ଦେଖୁନ୍, ଯାହାକେ ଯେନ୍ କଲର ଦରକାର ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ, ତାଙ୍କୁ ଜାନବାର ସୁବିଧା ହେବା। ପରଭା ଡିଜାଇନ ଦେଖୁନ୍, କେତେ ସାଇନିଂ ଆଉଛେ ଦେଖୁନ୍, ପାଟ ଲେଖେ ଚମକ ଅଛେ। ଏଟା ହେଲା ତାର ଆଁଚଲ। ପ୍ୟାଟର୍ନ ଟାଇପରେ ଅଛେ। ତାର ବଡିରେ ଦେଖୁନ୍, ଜବରଦସ୍ତ ଅଛେ। ପ୍ରାଇସ୍ ଅଛି 4400। 4400 ଟଙ୍କା। 4300। ମାତ୍ର ଦେଖୁନ୍, 4300ରେ ପରଭା ଡିଜାଇନ ଦେଖୁନ୍, ପାଟ ବାଇ ଚମକ ଥିଲା ଶାଢ଼ୀ, ବହୁତ ବଢ଼ିଆ ଦିଶୁଛେ। ଏଟା ଗୋଟେ ଦେଖୁନ୍, ରାମା ଗ୍ରୀନ କଲର। ଏଟା ତ ହେଇଥିବା 7000 ଉପରେ ହେଇଥିବା ଯେନ୍ତା ଦିଶୁଛେ ଯେ। ଦେଖୁନ୍, କପଡ଼ା କ୍ୱାଲିଟି ବି ବହୁତ ଏକ ନମ୍ବର କ୍ୱାଲିଟି। ଏଟା ତାର ଆଁଚଲ। ଆର ତାର ବଡି ଦେଖୁନ୍, କେତେ ଫାଇନ୍ ଦିଶୁଛେ ଦେଖୁନ୍ ଶାଢ଼ୀଟା। ସୂତା ବି ପୁରା ଫାଇନ୍। ଜଣା ପଡ଼ି ଯାଉଛି, ଦେଖିଲେ ହିଁ ଜଣା ଯାଉଛି, ପୁରା ଚିକନ ସୂତା। ତାର ବ୍ଲାଉଜ। ମାତ୍ର 4500 ଟଙ୍କା। 4500 ଟଙ୍କା। 4500 ଟଙ୍କା। ପୁରା ଦେଖୁନ୍, ଗେସ୍ କରି ନା ପାରନ୍, ଏତ୍କି ଶସ୍ତାରେ ଦେଖୁନ୍ ମିଲି ଯାଉଛେ, ମାତ୍ର 4500। ଯେ ଦେଖିବେ 7000, 8000 ବାଇ ଦିଶୁଛେ। ଏଟା ଗୋଟେ ବି ଦେଖୁନ୍, ବଢ଼ିଆ। ପୁରା ଅଫିସିଆଲ ପ୍ୟାଟର୍ନରେ ଦେଖୁନ୍, ଜବରଦସ୍ତ କ୍ୱାଲିଟିର। ଏଟା ହେଲା ତାର ଆଁଚଲ। ଫୁଲ ବଡି। ଆର ତାର ବଡିରେ ଦେଖୁନ୍। ମାତ୍ର 3000। 3000 ଟଙ୍କା? 3000 ଟଙ୍କା ମାତ୍ର ଆସବା। ବିଶ୍ୱାସ ନାଇଁ ଲାଗବା ଦେଖୁନ୍, ଶାଢ଼ୀ ମାତ୍ର 3000 ଟଙ୍କାର କ୍ୱାଲିଟି ଦେଖୁନ୍, କେତେ ସଫା କାମ ଦେଖୁନ୍, କେତେ ଫିନିସିଂ ଅଛେ। ଏଟା ଇ ଯେନ୍ ଯେନ୍ ଶାଢ଼ୀ ବୁକିଂ କରବାର ଚାହୁଁଛନ୍, ତାର ପୁରା ଫଟୋ ମାଗବେ ବେଲେ ବି ନାନୀ ପଠେଇଦେବେ, ଆର ସାଙ୍ଗେ ସାଙ୍ଗେ ରିପ୍ଲାଏ ଦଉଛନ୍ ଯାହାନି ଆପଣ ମାନେ। ଯିଏ ବି ମାଗବେ ମିଲିଯିବା। ଅନଲାଇନର ବି ସର୍ଭିସ ଯାହାନି ପୁରା ବଢ଼େଇ ଦେଲେ, ଆପଣ ଯେନ ଥିଲେ ବି ସ୍ପିଡ ପୋଷ୍ଟ ମାରିବେ, 2ରୁ 3। ଉପରେ ନୂଆ ଡିଜାଇନଟେ ଦେଖୁନ୍। ଏଇଟା ହେଲା ଆଁଚଲ। ଆଁଚଲ ବି କେତେ ବଡ଼ଟେ ଅଛେ। ଆର ତାର ବଡିରେ ଦେଖୁନ୍। ବଡି ଆସବା ଦେଖୁନ୍। ବହୁତ ବଢ଼ିଆ ଦିଶୁଛେ। 5300 ଟଙ୍କା ମାତ୍ର। 5300 ଟଙ୍କା। ଏକ ନମ୍ବର ଅଛି ଶାଢ଼ୀର କ୍ୱାଲିଟି। ଏଟା ଗୋଟେ ଦେଖମା ବକ୍ସ ବକ୍ସରେ। ଛୋଟ ଛୋଟ କୁଠି କୁଠି ଡିଜାଇନ ଅଛେ। ଏଟା ଦେଖୁନ୍, ପୁରା ସିଲ୍କ ବର୍ଡରରେ ଅଛେ, କୁଠି କୁଠି ଡିଜାଇନର। ଆଁଚଲ ବି ଦେଖୁନ୍, କେତେ ବଢ଼ିଆ କାମ ହେଇଛେ। ଚକ୍ର ଚକ୍ର। ଆର ବଡି ଦେଖୁନ୍, କେତେ କଲରଫୁଲ ଦିଶୁଛେ ଦେଖୁନ୍, କେତେ ଲାଇଟ୍ ଆଉଛେ ଶାଢ଼ୀର ଟିକେ। ୟୁନିକ୍ ଲାଗବା ପିନ୍ଧିଲେ ବି। ପୁରା। ଏଟା ତାର ବ୍ଲାଉଜ ପିସ୍ ବି ପାଇବେ। ବ୍ଲାଉଜ ପିସ୍ ବି। 5100 ଟଙ୍କା ମାତ୍ର। 5100 ଟଙ୍କା। ଦେଖୁନ୍, ବିହାଘରିଆ ଶାଢ଼ୀ ଯେନ୍ଟା ତାମାନେ ପିନ୍ଧିଥିବେ ବେଲେ ବାହାରି ଯିବେ ବେଲେ ପଚରୁଥିବେ କେନୁ ଆନଲୁ ଶାଢ଼ୀ। ହେଇ ପ୍ୟାଟର୍ନରେ ତାର ଆଉ ଗୁଟେ ଦେଖୁନ୍। ଏଟା 4500 ଆସବା। 4500? ହଁ। ଦେଖୁନ୍, ମତେ ବି ବିଶ୍ୱାସ ନାଇଁ ଲାଗବାର। ଦେଖୁନ୍, 4500 ଟଙ୍କା ଶାଢ଼ୀ ଟିକେ ଦେଖୁନ୍। ଏକ ନମ୍ବର କ୍ୱାଲିଟିର ଶାଢ଼ୀ। ସିଲ୍କ ଧଡ଼ି ଅଛେ, ପାଟ ଧଡ଼ି। ସିଲ୍କ ବର୍ଡରରେ ଅଛେ ଦେଖୁନ୍, ବ୍ଲାଉଜ ପିସ୍ ବି ଆସବା, ବେଷ୍ଟ ବେଷ୍ଟ କ୍ୱାଲିଟି। ଆଞ୍ଚଲ ଦେଖୁନ୍ କେତେ ସାଇଜର ଅଛେ ଆଞ୍ଚଲ। 8000 9000 ଟଙ୍କା ଶାଢ଼ୀରେ ବି ଏନ୍ତା ଆଞ୍ଚଲ ନାଇଁ ପାନ୍। ଲେକିନ୍ ଦେଖୁନ୍, 4500 ଶାଢ଼ୀରେ ମିଲି ଯାଉଛେ ଏନ୍ତା ଆଞ୍ଚଲ। ଜଲଦି ଜଲଦି ଆସୁନ୍, ଜଲଦି ଜଲଦି ନଉନ୍, ନାଇଁ ତ ଷ୍ଟକ୍ ମାନେ ପହଲା ସରବା। ବିହାଘରିଆ ସିଜନ ତ ଜାନୁଛନ୍। କଲର ଅପସନଟା ଏଇଟା। ତାର କଲର ଅପସନ ବିହାଘରିଆ ସିଜନ ଲାଗି ତ ଜାନୁଛନ୍। 5100 ଟଙ୍କା। 5100 ଟଙ୍କାରେ ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ ସମ୍ବଲପୁରୀ ଶାଢ଼ୀ, ଯେନ୍ଟା କି ଅଛି ସମ୍ବଲପୁର ନନ୍ଦପଡ଼ାରେ। ଗଲା ଭିଡିଓରେ ଦେଖା ହେଇଥିଲା ଏଇଟା। ଏଇଟା ମାସେ ଆଗରୁ ଦେଖା ହେଇଥିଲା। ମାସେ ଆଗରୁ ଦେଖା ହେଇଥିଲା, ଏତ୍କି ଡିମାଣ୍ଡ ହେଇଥିଲା କି ପୁରେଇ ନାଇଁ ପାରତେ। ଷ୍ଟକ୍ ଆସିଛି ମାସେ ପରେ ଏଇଟା। ଯେତ୍କି ତାର ଅର୍ଡର କରଲେ ସବୁ ଦେଲା ବାଦ ଆଜିକା ଆପଣଙ୍କୁ ଦେଖା ହେଲା ଭିଡିଓରେ। ଫେର୍ ଦେଖୁନ୍, ଫାଇନାଲି ଆଞ୍ଚଲ ଆର୍ ବଡିଟା ଦେଖୁନ୍, ସେ ବଡି ଆସବା ଦେଖୁନ୍। ପାଟରେ ଯେନ୍ ଡିଜାଇନ ଆସି, ପିଓର ପାଟରେ, ହେ ଡିଜାଇନର ଏଟା ଦେଖୁନ୍। 4700 ଟଙ୍କା। 4700 ଟଙ୍କାର ଶାଢ଼ୀ ଦେଖୁନ୍, କଟନ ଶାଢ଼ୀର ଡିଜାଇନ ଟିକେ ଦେଖୁନ୍। With blouse piece. Blouse piece ବି ପୁରା ଫିନିସିଂ ଅଛି ଶାଢ଼ୀ। କଲର ଅପସନ ବି ଅଛି କହିବେ ବୋଇଲେ। କଲର ଅପସନ ବି ଆଭେଲେବଲ ଅଛି। ମେରୁନ୍ କଲରରେ ଆସବା। ମେରୁନ୍ କଲର ଦେଖୁନ୍। ସାଇନିଂ ଆସିଛି ଏଇଟା ବି, ପୁରା 3D pattern ଲେଖା ଲାଗୁଛି ଦେଖୁନ୍। ବଢ଼ିଆ ଲାଗୁଛେ। ଏଟା ଗୋଟେ ଦେଖୁନ୍, ରେଡ୍ ବ୍ଲାକ୍ ର। ପେପର ଧଡ଼ି। ପେପର ଧଡ଼ିରେ ଅଛେ। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଏ ଫୁଲ ବଡି। ଫୁଲ ବଡିରେ ଦେଖୁନ୍। ୱିଥ୍ ବ୍ଲାଉଜ ପିସ୍ ବି ପାଇବେ ଏଥିରେ। 3400 ଟଙ୍କା ଆସୁଛି। 3400 ଟଙ୍କାର ଶାଢ଼ୀ ଦେଖୁନ୍, ପେପର ବର୍ଡରର ପୁରା ନୂଆ design, latest design with blouse piece, ମାତ୍ର 3400 ଟଙ୍କା। ଏଇଟା ଗୋଟେ ବି ଦେଖୁନ୍। ଆମେ ତ ଭିଡିଓରେ ଲିମିଟେଡ୍ କଲେକ୍ସନ ଦେଖେଇଛୁ, ଆପଣମାନେ ଦୁକାନକେ ଭିଜିଟ କରିବେ। ଦେଖୁନ୍, ସବୁ ପ୍ରକାର କଲେକ୍ସନ ପାଟ ନୁ ନେଇକରି ସବୁ ଆଭେଲେବଲ ରହୁଛେ। ଆର୍ ନୂଆ ନୂଆ ଷ୍ଟକ୍ ଆସିଯାଇଛି। ଏଟା ହେଲା ତାର ଆଞ୍ଚଲ, ଏଟା ହେଲା ତାର ବ୍ଲାଉଜ ପିସ୍। ଏଟା ତାର ଫୁଲ ବଡିରେ। ଫୁଲ ବଡିରେ ଦେଖୁନ୍। 3900 ଟଙ୍କା ମାତ୍ର। 3900 ଟଙ୍କାର ଶାଢ଼ୀ ଦେଖୁନ୍, ଏକ ନମ୍ବର କ୍ୱାଲିଟି। ଯେନ୍ ମାନେ କମ୍ ଦାମରେ ଭଲ୍ ଭଲ୍ ଶାଢ଼ୀ ଖୋଜୁଛନ୍, ଏଇଟା ହିଁ ସେ ଜାଗା। ଜଲଦି ଜଲଦି ଆସୁନ୍, 200 ଟଙ୍କାନୁ ଶାଢ଼ୀ ତାକର୍ନୁ ମିଲି ଯାଉଛେ। ଆଉ ବିହାଘରିଆ ଲାଗି ତ ଜାନୁଛନ୍ କେତେ କମ୍ ଦାମ ଯେନ୍ଟା ଦିଆଥୁଆ ଲାଗି। ସବୁର ଫୁଲ ଭିଡିଓ ମାଗବେ ମିଲିଯିବା, 3400 ଟଙ୍କା। 3000। ଇ ଶାଢ଼ୀ ମାନଙ୍କର ପୁରା ଫୁଲ ଭିଡିଓ ବି ଗୁଟେ ଗୁଟେ ମାଗବେ ବେଲେ ହ୍ୱାଟ୍ସଆପରେ ଆପଣଙ୍କୁ ଦିଆହେବା, ଯେନ୍ ମାନେ ଅର୍ଡର କରଲେ ଚାହୁଁଛନ୍। 3400 ଆସବା। 3400। ଏଟା ତାର କଲର ଅପସନ ବି ତାର କଲର ଅପସନ। ତାରପରେ ଦେଖୁନ୍, ଡିମାଣ୍ଡିଂ ଶାଢ଼ୀ, ବହୁତ ଡିମାଣ୍ଡିଂ। ଆର୍ କଲର ଟିକେ ଦେଖୁନ୍, ବ୍ଲାକ୍ କଲର ଉପରେ ରେୟାରେଷ୍ଟ ପେପର ବର୍ଡରରେ ମିଲି ଯାଉଛେ। ବ୍ଲୁ କଲର। କପର ସଲଫେଟ କଲର ଅଛି। ଏଟା ଦେଖୁନ୍ ତାର ଆଞ୍ଚଲ। ଏଟା ତାର ଫୁଲ ବଡି ଆସବା ଦେଖୁନ୍। ଜବରଦସ୍ତ। 4000 ଟଙ୍କା ମାତ୍ର। ମାତ୍ର 4000 ଟଙ୍କାରେ ପୁରା ଡିଜାଇନର, ପୁରା ଦେଖୁନ୍ ପେପର ବର୍ଡର ଶାଢ଼ୀ, ଆଉ ଧଡ଼ିରେ ବି ଦେଖୁନ୍ ଟିକେ ଡିଜାଇନ ଅଛେ, ବହୁତ ବଢ଼ିଆ ଦିଶୁଛେ। ଏଇଟା ଗୋଟେ ବି ଦେଖୁନ୍, ଏ ଟାଇପ ର। ହେଇ ହେନ୍ତା ପ୍ୟାଟର୍ନର ଏଟା କଲର ଅଲଗା ଅଲଗା ଅଛେ, ଅରେଞ୍ଜ। କଲର ଅଲଗା ଅଛେ, ମଝିରେ ତ ଟେରାକୋଟା କାମ ହେଇଛି ଦେଖୁନ୍। ବଢ଼ିଆ ଲାଗଲା କଲେକ୍ସନଟା ବି, ତାର ଆଞ୍ଚଲ ବି ଦେଖୁନ୍ କେତେ ହେଭି ଅଛେ, ଆର୍ ବଡିଟା ବି ଦେଖୁନ୍। ଏଟା ବି 4000 ଟଙ୍କା ମାତ୍ର। 4000 ଟଙ୍କା ମାତ୍ର। ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ, ଯେନ୍ଟା କି ଦେଖୁଛନ୍ ନାନୀ ହେଲେ ଶିବାନୀ ନାନୀ, ବହୁତ ଫେମସ୍ ଅନଲାଇନ ସମ୍ବଲପୁରୀ ଶାଢ଼ୀ, ବହୁତ ଟ୍ରଷ୍ଟେଡ୍ ସେଲର। 3200 ଟଙ୍କା। 4000, 3200 ଟଙ୍କା। ଆଉ ଏଇ ଶାଢ଼ୀର ଏତ୍କି ଡିମାଣ୍ଡ ହେଲା ଯେ ଦେଖୁନ୍, ଯେନ୍ ଦେଖୁଛନ୍, ପୁରେଇ ବି ନାଇଁ ପାରବାର, ଆମେ ଭିଡିଓରେ ବି ଦେଖେଇ ନାଇଁ ପାରଲୁ। ଦେଖୁନ୍, ଯଦି ଆଉ ମାଡ଼ି ଯାଉଛନ୍ ଶାଢ଼ୀ। ଶାଢ଼ୀ ନେବାର୍ ଲାଗି ଦେଖୁନ୍, ତ ଫୁଲ ଟିସୁ ଲେଖା ଦିଛେ, ଲେକିନ୍ ଦେଖୁନ୍, ମାତ୍ର 2500 ଟଙ୍କା ଲେଖା ହେ ଶାଢ଼ୀ। କେତେଟା ବାଛିଲେନ ଦେଖୁନ୍। 3400 ଟଙ୍କା ମାତ୍ର। 3400 ଟଙ୍କା ମାତ୍ର ଦେଖୁନ୍। ଆଞ୍ଚଲ ବି ଦେଖୁନ୍, ପୁରା ବଢ଼ିଆ ଲାଗୁଛେ, ପର୍ପଲ କଲର ଉପରେ। ଡିଫରେଣ୍ଟ କଲରଟେ ଅଛି। ଆଉ ବଡି ଦେଖୁନ୍। 3400ରେ ଆସବା। 3400 ଟଙ୍କା। ଏଟା ଗୋଟେ ଦେଖୁନ୍, ପିଚ୍ କଲରଟା। ପିଚ୍ କଲରରେ ଅଛି ଦେଖୁନ୍। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ହେଲା ଦେଖୁନ୍, ଆଞ୍ଚଲଟା ଦେଖୁନ୍, କେତେ ଫିନିସିଂ ଅଛି। ଷ୍ଟାର ଷ୍ଟାର ଅଛି। ଆଉ ନୂଆ ମଡେଲରେ ପେପର ବର୍ଡର ଅଛି, ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। 4000 ଟଙ୍କା ମାତ୍ର। ମାତ୍ର 4000 ଟଙ୍କା। ଏଟା ବି ସେଇ ଥାନ ଶାଢ଼ୀ। ପେପର ବର୍ଡର ଦେଖୁନ୍, ଏଟା ବି କେତେ ବଢ଼ିଆ କଲର ଆର୍ ନୂଆ ଡିଜାଇନରେ ଆସିଯାଇଛେ। ଫୁଲ ଫଟୋ ମାଗବେ ମିଲିଯିବା, ଆମେ ଟିକେ ଟିକେ ଦେଖାମା। 3800 ଟଙ୍କା। 3800 ଟଙ୍କା ମାତ୍ର ଦେଖୁନ୍ ଏଟା। ଏଟା ବି ଦେଖୁନ୍, ନୂଆ ଡିଜାଇନର ପେପର ବର୍ଡର, ପୁରା ନୂଆ ନୂଆ ଲେଟେଷ୍ଟ। ପ୍ରତ୍ୟେକ ହପ୍ତା ଆସବେ ଦେଖୁନ୍। ପ୍ରତ୍ୟେକ ହପ୍ତାର ଭିଡିଓରେ ଦେଖବେ ସବୁ ଅପଡେଟ୍ ଥିସି। ବଡି ଇ ପ୍ୟାଟର୍ନ ଆସବା। କେତେ ବଢ଼ିଆ କଲର ବନା। ଏଟା ବି ଆସବା 3600 ମାତ୍ର। 3600 ଟଙ୍କା ମାତ୍ର ଦେଖୁନ୍। ଏଟା ଗୋଟେ ଦେଖୁନ୍ ଆଜ୍ଞା। ଏଟା ମାତ୍ର 4000 ଟଙ୍କା। ମାତ୍ର 4000 ଟଙ୍କା ଦେଖୁନ୍, ଡବଲ କଲର ଅଛି, ସାଇନିଂ କଲର ଅଛି। ଆଞ୍ଚଲଟା ବ୍ଲାକ୍ କଲରରେ ପାଇବେ। ଆର୍ ବଡିଟା ଦେଖୁନ୍। ବଡିଟା ବି ପୁରା ୟୁନିକ୍ ଲାଗବା, କଲରଟା ପୁରା ସାଇନିଂ ଅଛି ତାର ବି। ଠିକ୍ ସେ କଲେକ୍ସନ ଆଉ ବି ତାଙ୍କନୁ ଆଭେଲେବଲ ଅଛି। ଆମେ ତ ଲିମିଟେଡ୍ କଲେକ୍ସନ ଭିଡିଓରେ ଦେଖିଛୁ, ଆପଣମାନେ ଆସବେ ବେଲେ ନିଏ ନିଏ ଦେଖି ପାରବେ, ନି ପାରବେ। 4000 ଟଙ୍କା ମାତ୍ର। 4000 ଟଙ୍କା ଦେଖୁନ୍। ତାରପରେ ଦେଖୁନ୍ ଏଟା। ଏଟା ଦେଖୁନ୍ ପିଙ୍କ କଲରରେ। ପିଙ୍କ କଲର ଥାନ ଶାଢ଼ୀ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଅଛେ ଏଟା ହେଲା। ପେପର ବର୍ଡର ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଏଟା ବି ମାତ୍ର 3800ରେ ପାଇବେ। ଏଟା ମାତ୍ର 3800 ଟଙ୍କାରେ। ଏଟା ଗୋଟେ ଦେଖୁନ୍, ଅଫିସିଆଲ ପ୍ୟାଟର୍ନ। ଅଫିସିଆଲ ପ୍ୟାଟର୍ନର। କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ ଶାଢ଼ୀ। 3600 ଟଙ୍କା ମାତ୍ର। 3600 ଟଙ୍କା ମାତ୍ର। ଏଟା ତାର କଲର ଅପସନ, ଏଟା ବି 3600 ଆସବା। ଏଟା ବି 3600 ଟଙ୍କା, କଲର ଅପସନ ତାର। ଏବେ ଡବଲ ଧଡ଼ି ଦେଖାମା। ଡବଲ ଧଡ଼ିର ଦେଖୁନ୍ କେତେ ବଢ଼ିଆ ଦିଶୁଛେ, ପୁରା ବହୁତ ପୁରା କ୍ୱାଲିଟି ଦିଶୁଛେ ଦେଖୁନ୍। ଫାଇନ୍ କ୍ୱାଲିଟିର ଡବଲ ଧଡ଼ି। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ। ଆଉ ତାର ଫୁଲ ବଡି ଦେଖୁନ୍। ମାତ୍ର 4700 ଟଙ୍କା। 4700ରେ ଡବଲ ଧଡ଼ିର କ୍ୱାଲିଟି ଟିକେ ଦେଖୁନ୍। ଏକ ନମ୍ବର ଅଛେ ଦେଖୁନ୍, ଯେନ୍ ମାନେ ବି ବ୍ଲାଉଜ ପିସ୍ ସବୁରେ ମିଲବା। ବ୍ଲାଉଜ ପିସ୍ ଦେଖୁନ୍, ସବୁରେ ଆସବା, ପଚରାବାର ବି ନା ପଡ଼େ। ଏଇଟା ଗୋଟେ ଦେଖୁନ୍, ଲାଇଟ୍ କଲରରେ। ଅଫିସିଆଲ କଲର, ଲାଇଟ୍ କଲର ଅଛେ ଦେଖୁନ୍, ଡବଲ ଧଡ଼ି। ବଢ଼ିଆ ଲାଗବା ଏଇଟା ବି। ଟାଇପର ଡିଜାଇନ ଅଛେ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍। ଖାସ୍ ଡିସେମ୍ବର ଲାଗି। ଏଟା 1 ଡିସେମ୍ବର ଲାଗି ଏକ୍ସକ୍ଲୁସିଭ ଦେଖୁନ୍, ଆସି ବସଲେନ, ଆପଣ ମାନେ ବି ଆସୁନ୍। ଆପଣ ମାନେ ଘିନବାର୍ ଲାଗି ନେବାର୍ ଲାଗି ଚାହୁଁଛନ୍ ବେଲେ ବହୁତ ଶସ୍ତା ଶସ୍ତାରେ ସମ୍ବଲପୁରୀ ଶାଢ଼ୀ ତାକର ଦୁକାନୁ ପାଇବେ। ଡିସେମ୍ବର 25 ବଡ଼ଦିନ ଲାଗି ବେଲେ ଆପଣ ମାନେ ବି ବହୁତ ଡିମାଣ୍ଡ କରସନ୍। ଯେନ୍ଟା ଆପଣ ନେବେ 4700। 4700। ଆଉ ଗୁଟେ କାଣା କହୁଥିଲେ ନାଇଁ ବଡ଼ଦିନ ଲାଗି ଦାଦା? ନୂଆ ବର୍ଷ ବଡ଼ଦିନ ଲାଗି କେଁ ଶାଢ଼ୀ ପରେ ଆଇଛେ କମ୍ ଦାମ କେ? ଏଇଟା ଅଛେ ନାଇଁ? ବନାରସୀ ମାନେ ଅଛେ। ରେଟ୍ କାଟି କରି ଦିଆ। ରେଟ୍ କାଟି କରି ପୁରା ଦିଆ ହଉଛେ, ବହୁତ ଶସ୍ତା ଦାମରେ ଆପଣ ଘିନି ପାରବେ। ବନାରସୀ ମାନେ ଦେଖୁନ୍। 1100, 1200 ଟଙ୍କାର ଶାଢ଼ୀ ବି ସବୁ 500-500। 500-500 ଟଙ୍କା କରା ହେଇଛେ ଦେଖୁନ୍, ଏଇଟା ବଡ଼। 500, 600, 700। ଏଇଟା ମତେ କହୁଥିଲେ ବେଲେ ଶୁନିଥିଲି ବେଲେ ଟିକେ ଦେଖୁନ୍, ବଡ଼ଦିନ ମାନ ଲାଗି ଯେନ୍ ମାନେ ଶାଢ଼ୀ ସୁଢ଼ା ଘିନବାର୍ ଲାଗି ଚାହୁଁଛନ୍, ଆଉ ଏଇଟା ବଢ଼ିଆ ଜାଗା ନୁ ଦେଖୁନ୍, ବହୁତ ଶସ୍ତା ଶସ୍ତାରେ ଆପଣ ମାନେ ଶାଢ଼ୀ ମାନେ ନେଇ ପାରବେ, ଯେନ୍ଟା କି ନନ୍ଦପଡ଼ାରେ ଅଛେ, ଆପଣ ମାନେ ଆସୁନ୍। ତାରପରେ ଦେଖମା ମାନେ। ତାରପରେ ଏଇଟା ହିଁ ଦେଖମା, ଡବଲ ଧଡ଼ିର ଚାରି ପାଞ୍ଚଟା ଦେଖୁନ୍। ଡବଲ ଭିଡ଼ ତ ବହୁତ ହେଇଗଲେ ନା, ଆମେ ବହୁତ ଦେଖାମୁ ବୋଲି ଭାବିଥିଲୁ, ଲେକିନ୍ ଆଜ୍ ଲିମିଟେଡ୍ କଲେକ୍ସନ ଦେଖାମୁ। ଏଇଟା କେତେ କହିଲେ? 4700। 4000। 4700। 4700 ଲେଖା। ଦେଖୁନ୍, କ୍ୱାଲିଟି ମାନେ ଦେଖୁନ୍, କେତେ ବଢ଼ିଆ ଦେଇଛେ ସବୁ ଶାଢ଼ୀ ମାନେ। ଫୁଲ୍ ଫଟୋ ମାଗବେ, ମିଲିଯିବା ସବୁର। ଫୁଲ୍ ଫଟୋ ମାଗବେ। ଏଇଟା ବି ବଢ଼ିଆ ଲାଗବା ଦେଖୁନ୍, ପର୍ପଲ କଲର ଉପରେ। 6000 ଟଙ୍କାଟା। 6000 ଟଙ୍କା ଦେଖୁନ୍। ନାଇଁ, ନାଇଁ, ଏଇଟା ବି 4700। 4700 ଟଙ୍କା। 6000ଟା ଲେଖା ଲାଗୁଛି କହିଲି। ପୁରା ସେ 6000 ଟଙ୍କା ଶାଢ଼ୀ ଲେଖା ଦିଶୁଛି, ଲେକିନ୍ ଦେଖୁନ୍ ମାତ୍ର 4700ରେ ନାନୀ ଯେନ୍ଟା କହୁଥିଲେ। ଏଇଟା ବି ଦେଖୁନ୍, ଡବଲ ଧଡ଼ିର ଦେଖୁନ୍ କେତେ ମୟୂର ଡିଜାଇନର। ସେମ୍ ପ୍ରାଇସ୍, ସେମ୍ ଟା ଏଇଟା। 4700। ଭୟଙ୍କର ଭେରାଇଟି ଅଛେ, ଯେତ୍କି ଅଛେ ଷ୍ଟକ୍ ତ ଆମେ ମାନେ ସବୁ ଦେଖେଇ ନା ପାରୁ, ଆପଣ ମାନେ ଦୁକାନକେ ଭିଜିଟ କରବେ, ସବୁ ଦେଖି ପାରବେ। ଏଇଟା ଗୋଟେ 4700। 4700 ଏଇଟା। ସବୁ ଚାର। Same collection. ଆଜି ଯେନ୍ ନାନୀ ଯେନ୍ ପିନ୍ଧିଛନ୍ ଦେଖୁନ୍, ପୁରା ସେମ୍ କଲେକ୍ସନ। ଆଉ ତାର ଏତ୍କି ଡିମାଣ୍ଡ ଅଛେ ଯେ ପୁରେ ହିଁ ନାଇଁ ହେବା। ବୋଇତ ଡିଜାଇନରେ ଚଉଡ଼ା ପେଟେ। ବୋଇତ ଡିଜାଇନରେ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ। କେତେ କ୍ୱାଲିଟି ଦେଇଛେ ଦେଖୁନ୍। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଏଇଟା ଯେ ନାନୀ ଯେନ୍ ପିନ୍ଧିଛନ୍ ଦେଖୁନ୍, ଏକ୍ଜାକ୍ଟ ହେନ୍ତା ଦିଶବା। ଏଇଟା କେତେ? ପୁରା ସେମ୍ ଶାଢ଼ୀ। କେତେ? 6200। ମାତ୍ର? ମାତ୍ର 6200। 6200ର ଶାଢ଼ୀ ଦେଖୁନ୍, 8000, 9000 ଟଙ୍କା ଶାଢ଼ୀ ବି ନାଇଁ ପାରେ ଦେଖୁନ୍, ଲେକିନ୍ ଦେଖୁନ୍ 6200ରେ କେତେ ବଢ଼ିଆ କ୍ୱାଲିଟିର ମିଲି ଯାଉଛେ। ଏକ୍ଜାକ୍ଟ ପୁରା ଏଇ ଶାଢ଼ୀ ଦେଖୁନ୍, ମାତ୍ର 6200 ଟଙ୍କାରେ। ଶାଢ଼ୀ ଆସବା। ଆପଣ ମାନେ ଘିନି ପାରବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ସମ୍ବଲପୁର ନନ୍ଦପଡ଼ାରେ ଅଛେ। ଆଉ ଯେନ୍ ଦେଖୁଥିଲେ ନାନୀ ହେଲେ ଶିବାନୀ ନାନୀ, ଆପଣ ଆଉ ବି କଲେକ୍ସନ ବହୁତ ସାରା ଅଛେ, ଲେକିନ୍ ଆମେ ଲିମିଟେଡ୍ କଲେକ୍ସନ ଦେଖାଲୁ। ଆଜିକା କମ୍ ଦାମିକା ଶାଢ଼ୀ ଦେଖାଲା, ଆପଣ ମାନେ ଏଇଟା ଆସୁନ୍, ସବୁ ଜଲଦି ଜଲଦି ନେବେ, ନା ତ ଷ୍ଟକ୍ ମାନେ ବହୁତ ଜଲଦି ସରି ଯାସି। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଯେନ୍ ମାନେ ଫେସବୁକ୍ ଦେଖୁଛନ୍ ଗୁଟେ ଗୁଟେ ସେୟାର କରୁନ୍, ଆଉ ପେଜ୍କେ ଫଲୋ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା।